ଭାଇମାନେ, ବର୍ତ୍ତମାନ ଦେଖନ୍ତୁ, ଗୁଟେ ଲୋକ ଜଗି ବସିଥିବାର ଦେଖିବାକୁ ପାରିଲୁ। ସେ ବର୍ତ୍ତମାନ ତାଙ୍କୁ ପାଖରେ ମୁଁ ଆପଣଙ୍କୁ ଦେଖାଇବି, ପୁରା ପାଖରେ ନେଇକି ଦେଖାଇବି। ଦେଖନ୍ତୁ, ସେ ପାଖରେ ତାଙ୍କ ନିଜ ଲୋକମାନେ ବି ବର୍ତ୍ତମାନ ଆସି ପହଞ୍ଚି ଯାଇଛନ୍ତି ସେ ଜାଗାରେ। ଦେଖନ୍ତୁ, ସେ ଭାଇ ହେଉଛନ୍ତି ସଣ୍ଟସା ଗ୍ରାମର ଧନୀରାମ ମାଝୀ। ସଣ୍ଟସା ଗ୍ରାମର ଧନୀରାମ ମାଝୀ। ଆପଣମାନଙ୍କୁ ସାମ୍ନାରୁ ଦେଖିବାକୁ ଚାହୁଁଛି, ଦେଖନ୍ତୁ। ଏ ଭାଇ ଗୋଟେ ବରଗଛ ପାଖରେ କେତେବେଳଠୁ ବସିଛି କିଏ ଜାଣିନଥିଲେ। ଆଜି ସକାଳେ ଶୁଣିକି ଆମେ ବି ଏଠି ଧାଇଁ ଆସିଛୁ। ମାନେ ରାସ୍ତାରୁ ପାଖାପାଖି 1 କିଲୋମିଟର ଦୂର ହବ। ଆଉ ତାଙ୍କର ସମ୍ପର୍କୀୟ ଲୋକ ବି, ତାଙ୍କର ଗାଁର ଲୋକ ବି ଆସିଛନ୍ତି, ତାଙ୍କୁ ଟିକେ ଆମେ ପଚାରି ବୁଝିବା ସେ କେବେଠୁ। ଭାଇ, ଆଗେ ଭଲ ଇମାନେ ଭଲ ହେଲା ଭାଇ? ଭଲ ରଲା, କାମ ମାନେ ସବୁ ରେଡି କରିଦେଲା। କାମ ପୁରା କରିଦେଲା। ହେଲେ ଭାଇ, ଇ ବାଟେ ଆଇଲା, ତାକ ତୁମକୁ ଜାଲ କେତେଟା ଆଇଲା? ରାତି କଣ କଣ ଦେଖଲେ ଆମର ଗାଁ ଭିତରେ ବୁଲବାଟା। ରାତି ତ ବୁଲଲା, 12ଟା ବେଲେ ବୁଲଲା। ରାତି 12ଟା ବେଲେ ତୁମର ଗାଁ ନି ବୁଲଲା। ହଏ। ଆଉରି ଇ ବାଟେ ଆଇଲା। ହେଲେ ଇମାନେ ମନ୍ଦ ମନ୍ଦ ଆଗଲେ ପିଇଥିଲେ, ପିଇବା ତ ନାଇଁ ପିଏ। ପିଇଥିଲା, ଟିକେ ଟିକେ ପିଇଥିଲା ଯେ, ମାନେ ଅତକ ନୁହେଁ। ହয়তো କାମ କରବା ଲୋକ ତ ନାଇଁ। ହଏ, ହଏ। ତେଲଗାଁव କାମ ତ ଘରେ କାମ କରିଥିଲା। ହଁ, ଯେ ତାର ଇ ଲଗା ଆଇକିରି ବସଲା, ତାକେ କଣ ସାଙ୍ଗଲା ତମକେ? କଣ ସାଙ୍ଗଲା କି ଆମେ ପୁନେ ବି କଲାସି ବାଟ ଯାଇଥିଲୁ। କାନ୍ତ ଫୋନ କରଲା। ଓ, କାନ୍ତ ଫୋନ କରଲା, ତମେ ଜାନଲା। ହେଲେ କାନ୍ତ ମୋର କାଏ ଲାଗେ ତ ଇମାନେ? ତାଙ୍କର ମଇନା ଭାଇ। ହଁ, ତେଲଗାଁव, ତେଲଗାଁव ରେ ସବୁ ନେ। ତ ଦେଖନ୍ତୁ ଭାଇମାନେ, ତାଙ୍କର ସମ୍ପର୍କୀୟ ଲୋକ ବି ଏ ପାଖରେ ଆସି ଉପସ୍ଥିତ ହେଇଛନ୍ତି। ସେ ଭାଇ, ବର୍ତ୍ତମାନ ଏବେ ବର୍ଷା, ଏବେ ତ ବର୍ଷା ମାସର କଥା, ଏଠି ଲାଇଟ୍ର ବ୍ୟବସ୍ଥା ନାହିଁ କି କିଛି ନାହିଁ, ପୁରା ଜଙ୍ଗଲ ଏରିଆ, ପୁରା ଭାଲିଆ ବାଡ଼ି ଅଛି। ତ ତାଙ୍କୁ ଆମେ ପଚାରି ବୁଝିବା ତାଙ୍କର ପାଇଁ କି କି ବ୍ୟବସ୍ଥା ସେ ଭାଇମାନେ କରିବେ। ତ ଭାଇମାନେ, ତାର ଲାଗି ଏବେ କେନ୍ତା କରବା? ସେ ରାତି ଦାଇଲେ ପନ୍ତ ରସି ଭାଇ? ରାତି ଦାଇଲେ ପନ୍ତ ଗୋଟେ ଝିଲି ଆନିକିରି ବାନ୍ଧବୁ। ଗୋଟେ ଝିଲି ଝିଲା ଆନିକିରି ବାନ୍ଧିକିରି ତାର କିଛି ଗୋଟେ ଲାଇଟ୍ର ବ୍ୟବସ୍ଥା କରବା ନା। ଆଉ ଯୋଉ କାଇଁ ମନେକର ସେ କିଛି ଖାଇବି ବୋଲେ ତାକେ ଦେଖ ପଡ଼ସି କି ପାଣି ବି ତାର କାଜେ ଦରକାର ପଡ଼ିଛେ ନାଇଁ କି? ତ ପାଣି ପାଣା ବି ଆଣିକିରି ତାକେ ଦିଆ, ମାନେ କି ଥଣ୍ଡା ନେ ଏବେ ଜୁନ୍ ପରେ ଦେଖା, ତ ଥଣ୍ଡା ନେ କେନ୍ତା ଥରି ଥରି ଯାଇଛେ। ତା କିଛି ଗୋଳା ଗୁଳି କରବା କାଇ ବି କିଛି କମଲ କମଲା ଗୋଟେ ଆନି ଦେବା ସିନା ଏବେ। ଜରି ମାରିଦେବୁ ଟିକେ ଲଗରୁ। ଆରୁ ଇଲାଗି କିଛି ବି ଜୟ ଜୟ ବ୍ୟବସ୍ଥା ବି କରା। ଦେଖନ୍ତୁ ଦର୍ଶକ ବନ୍ଧୁ, ସେ ଭାଇ ଯୋଉ ପୁରା ଥରୁଛନ୍ତି, ଏ ପାଖରେ ବସିଛନ୍ତି, ବାକି ବର୍ଷା ଦିନର କଥା। ଦେଖନ୍ତୁ, ତାଙ୍କୁ ଟିକେ ତାଙ୍କ ପରିବାର ଲୋକେ ପାଖରେ ସାହାଯ୍ୟ କରିବା ପାଇଁ ବର୍ତ୍ତମାନ ଆସିଛନ୍ତି। ସେ ଭାଇ କେତେବେଳଠୁ ବସିଛି, ପୁରା ଭିତରେ, ଭାଡ଼ିଆ ବାଡ଼ି ଭିତରେ ବସିଛନ୍ତି। ଦେଖନ୍ତୁ।